भगवते वासुदेवाय। नारायणं नमस्कृत्यं नरं चैव नरोत्तमं देवी सरस्वती व्यासं ततो मुदीरये। मूकं करोति वाचालं पङ्गुं लङ्घयते गिरिं यत्कृपातमहं वन्दे परमानन्दमाधवम्। भागवत महापुराण चतुर्थ स्कंद प्रथम अध्याय। मैत्रेय उवाच एबे हे शृण एकचिते चतुर्थ स्कंदे भागवते। पूर्वे जे पद्मजनि तनु जन्मिले स्वयंभुवनु। तानारी शतरूपा नाम पवित्र सर्वगुणधाम। ताहांकठारु सुता तिनी परे जन्मिले सुत बेनी। आकुति देवहूति बेनी प्रसूति नामे कन्या तिनी। आकुति रुचि की बरिला पुत्रिका धर्मे विभा देला। जे धर्म विधि वेद मार्गे विचारी शतरूपा संगे। से प्रजापति गृहे आणी स्वधर्मे आकुति घरणी। से कन्या गर्भे रुचि बीर्षे पुत्र दुहिता महातेजे। जन्मिले अति सुलक्षण ताहांक नाम एबे शुण। यज्ञ पुरुष तांक वंशे जन्म होइले विष्णु अंशे। कन्या स्वरूपा सुलक्षणा ता नाम कल्पिला दक्षिणा। तहु कन्यार पुत्र आणी स्वगृहे मनुंक घरणी। निज पत्य प्रिय भावे पालन्ति मनु वंश लाभे। रुचिर घरे कन्या रही दक्षिणा नाम जार होई। एमन्ते गला दिन केते से रुचि कन्या अभिमते। से यज्ञ रूपी विष्णु हस्ते कन्या अतिले विधि मते। से यज्ञपति कन्या पाई गृहस्थ धर्म विधि बही। स्वधर्म साधनार अर्थे सुबुद्धि घेनी शुद्ध चिते। दक्षिण गर्भे मुनि बला द्वादश पुत्र जन्म कला। तोष प्रतोष पुत्र बेनी संतोष भद्र शांति घेनी। षष्ठ पुत्र जे बृहस्पति वेदे अधिक जार मति। इदु कवि जे विभूषण सुदेव द्वादशे रोचन। से स्वयंभुव सुशासने एहि द्वादश भ्रातृगणे। तुषित नामे देवगण होइले सृष्टिर कारण। मरीचि आदि सप्त मुनि यज्ञ इंद्र पदे घेनी। उत्तान पाद प्रिय व्रत एबे निमनु राजा सुत। एहांक वंशे राजा जेते पुत्र पौत्र प्रमिते। जे कन्या देवहूति नाम ताहाकु लभिले कर्दम। ताहार नव कन्या गर्भे जे बाहु पूजिले पूर्वे। से कथा कही बई तते तु जेनु पचारिलु मते। प्रसूति कन्या मनु राजा देई दक्षको कला पूजा। तार संतति तीनि लोके
ବିସ୍ତାର ହୋଇଲେ ଅନେକେ। କହିବି ଏଥିର କାରଣ, ତୁ ଏବେ ସାବଧାନେ ଶୁଣ। ଶୁଣନ୍ତେ ନବ ମୁନି ବଂଶ, ହରଇ ଅଶେଷ କଳୁଷ। କଦର୍ମ କନ୍ୟା ନାମ କଳା, ମରିଚି ମୁନିଙ୍କୁ ଅର୍ପିଲା। ମରିଚି ବୀର୍ଯ୍ୟ ତା ଉଦରେ, ଜନ୍ମିଲେ ଯେବେ ନିକୁମରେ। କଶ୍ୟପ ପୂର୍ଣ୍ଣିମାନ ଦୁଇ, ସୂଚି ସୁନ୍ଦର ବେନି ଭାଇ। ଏବେ ଭାଇଙ୍କର ବଂଶ, ଜଗତେ ଅନେକ ପ୍ରକାଶ। ବିରଜ ପୂର୍ଣ୍ଣିମାର ସୁତ, ଅପର ବିଶ୍ୱଗ ବିଦିତ। ତା ଦେବକୁଲ୍ୟ ନାମେ କନ୍ୟା, ପୂର୍ବେ ଯେ ଗଙ୍ଗା ନାମେ ଧନ୍ୟା। ଅତ୍ରିତ ଅନସୁଆ ନାରୀ, ଅତି ସୁନ୍ଦରୀ ସୁକୁମାରୀ। ତାହାର ଗର୍ଭେ ତିନି ସୁତ, ହୋଇଲେ ଜଗତେ ବିଦିତ। ଦତ୍ତ ଦୁର୍ବାସା ସୋମ ତିନି, ତିନି ଦେବଙ୍କ ଅଂଶ ଘେନି। ବିଦୁର ଉବାଚ ଅତ୍ରିର ପତ୍ନୀ ଗର୍ଭଗତେ, ତ୍ରିଦେବ ଜନ୍ମିଲେ କେମନ୍ତେ। ଯେ ବ୍ରହ୍ମା ବିଷ୍ଣୁ ତ୍ରିପୁରାରୀ, ସୃଷ୍ଟି ପାଳନ ଅନ୍ତକାରୀ। କି ହେତୁ କି କର୍ମ ବିଚାରି, କିମ୍ପା ଜନ୍ମିଲେ ଦେହ ଧରି। ଏକଥା ସଂଶୟ ତ ମତେ, ଭୋମୁନି କହ ସୁଧଚିତେ। ବିଦୁର ତହୁଁ ଏହା ଶୁଣି, କହେ ମୈତ୍ରେୟ ମନେ ଶୁଣି। ମୈତ୍ରେୟ ଉବାଚ ଶୁଣ ବିଦୁର ଧୀର ମନ, ଅତ୍ରି ଯେ ବ୍ରହ୍ମାର ନନ୍ଦନ। ସ୍ୱଭାବେ ବ୍ରହ୍ମ ଜ୍ଞାନୀ ବର, ବ୍ରହ୍ମା ବୋଇଲେ ତପ କର। ଯେ ତପେ ଯେ ବା ଦେବ ସେବି, ତାର ପ୍ରସନ୍ନେ ଫଳ ଲଭି। ଏମନ୍ତ ପିତା ବାକ୍ୟ ମାନି, ଧର୍ମପତ୍ନୀ କି ସଙ୍ଗେ ଘେନି। ସେ ପତିବ୍ରତା ଅନସୁଆ, ତାକୁ ନ ଲାଗେ ବିଷ୍ଣୁ ମାୟା। ସେ ସାଧୁ ପତ୍ନୀ ସଙ୍ଗ ମେଳେ, ମିଳିଲେ ରୁକ୍ଷ କୁଳାଚଳେ। ସେ ଗିରି ଶିଖେ ନାନା ଫୁଲ, ସୁରଙ୍ଗ ସୁଗନ୍ଧ ଅମୂଲ। ଦିବ୍ୟ ସୁସଞ୍ଚ ପନ୍ତି ପନ୍ତି, ମନମୋହନ ବୃକ୍ଷେ ଛନ୍ତି। ଚନ୍ଦନ ଚମ୍ପକ ଅଶୋକ, ପାରଜାତକ କୁରୁବକ। ନିର୍ବିନ୍ଧ୍ୟା ନାମେ ନଦୀ ବହେ, ସ୍ନାନେ ସକଳ ପାପ ଦହେ। ସେ ବନେ ପଶିବେନି ଜନେ, ତପ ସମାଧି ଯୋଗ ଧ୍ୟାନେ। ମନକୁ ଧରି ଆତ୍ମା ବଳେ, ପବନ ଇନ୍ଦ୍ରିୟ ନିଶ୍ଚଳେ। ଏକ ଚରଣେ ଉଭା ହୋଇ, ଊର୍ଦ୍ଧ୍ୱବଦନେ ଶୂନ୍ୟେ ଧ୍ୟାଇ। ସତେ ବରଷ ଯୋଗ ଧ୍ୟାନେ, ବଞ୍ଚିଲେ ପବନ ଅସନେ। ନିଶ୍ଚଳ ଯୋଗ ଧ୍ୟାନେ ଚିନ୍ତି, ଚିତେ ଏମନ୍ତ ବିଚାରନ୍ତି। ଜଗତ ପ୍ରଭୁ ଯେ ଈଶ୍ୱର, ସୃଷ୍ଟି ପାଳନ ନାଶ କର। ଅନାଦି ପରମ କାରଣ, ଦୁର୍ଲଭ ଯାହାର ବରଣ। ଆମ୍ଭର ସନ୍ତତି କାରଣେ, ଶରଣ ଗଲୁ ତା ଚରଣେ। ଏମନ୍ତ ଚିତେ ବିଚାରନ୍ତି, ହରି ହୁଆନ ନା ଜାଣନ୍ତି। ସେ ହରି ଯେବେ ଦୟା କରେ, ଜନ୍ମ ଲଭିବେ ଆମ୍ଭ ଘରେ। ସଫଳ ଜୀବନ ମୋହର,
ସେ ହରି ଚରଣ ସୋଦର। ଏମନ୍ତ ଚିତେ ନିତ୍ୟ ଚିନ୍ତି ସେବନେ ତପ ସେ ସାଧନ୍ତି। ଊର୍ଦ୍ଧ୍ୱବଦନେ ଯେ ନିଶ୍ଚଳ ଏମନ୍ତେ ଗଲା ଦୀର୍ଘ କାଳ। ପ୍ରାଣ ସଂଯମ ଶ୍ରମ ବଳେ ଶିରେ ଅନଳ ଉପୁଜିଲେ। ତେଜେ ତାପିଲା ତିନି ପୁର ଦେଖି କମ୍ପିଲେ ସୁର ନର। ବିଶ୍ୱ କମ୍ପିତ ତେଜମୟେ ଦେଖି ଗୋବିନ୍ଦ କଲେ ଭୟେ। ତାହାଙ୍କ ତାପର ସନ୍ତୋଷେ ଗୋବିନ୍ଦ ମନର ହରଷେ। ତକ୍ଷଣେ ପ୍ରଭୁ ନରହରି ଭବ ବିରଞ୍ଚି ସଙ୍ଗେ କରି। ବେଗେ ମିଳିଲେ ଶୂନ୍ୟ ପଥେ ଗନ୍ଧର୍ବ ବିଦ୍ୟାଧର ଜୁତେ। ଉରଗ ସିଦ୍ଧ ମୁନି ବୃନ୍ଦେ ଅପ୍ସରା ନୃତ୍ୟନ୍ତି ଆନନ୍ଦେ। ସୁସ୍ୱର ଯନ୍ତ୍ରେ ଗୀତ ଗାନ ଯେଣେ ସନ୍ତୋଷ ଆତ୍ମା ମନ। ସେ ମୁନି ଯଶ ଗୁଣ ଗାଇ ତପ ପ୍ରଭାବ ହୃଦେ ବହି। ସେ ହରି କମଳ ଲୋଚନ ଅଶେଷ ଭବ ବିମୋଚନ। ହରଷ ମନ ଅତିଶ୍ରମେ ମିଳିଲେ ମୁନିଙ୍କ ଆଶ୍ରମେ। ଦେବଙ୍କ ଆଗମନ ଦେଖି ସେ ମୁନି ଆସନ ଉପେକ୍ଷି। ସମାଧି ତପ ଆଚରଣେ ଥିଲେ ଯେ ଏକଇ ଚରଣେ। ବେନି ଚରଣ ତଳେ ଥୋଇ ଓପଳେ ବେନି କର ଦେଇ। ହୃଦଏ ପୁଲକିତ ଭାବ ଯେଣୁ ଗୋବିନ୍ଦ ଅନୁରାଗ। ହରଷ ଅଶ୍ରୁ ଜଳ ନେତ୍ରେ ପ୍ରଣାମ କରି ଦଣ୍ଡବତେ। ଉଠି ଚାହିଁ ଶୂନ୍ୟ ମାର୍ଗେ ତିନି ମୂରତି ଦେଖି ଆଗେ। ବୃଷଭ ପକ୍ଷୀ ରାଜଧାନୀ ପରମହଂସର ବିମାନେ। ତିନି ଦେବଙ୍କ ଚିହ୍ନ ଦେଖି ନିଶ୍ଚଳ କଲା ବେନି ଆଖି। ଦେଖଇ ବ୍ରହ୍ମା ବିଷ୍ଣୁ ହର ନିଜ ଆୟୁଧ ଧରି କର। ପ୍ରସନ୍ନ ଦିଶେ ମୁଖ କାନ୍ତି ଈଶିତ ହାସ୍ୟ ଶୋଭା ପାନ୍ତି। ଏମନ୍ତେ ଦେଖି ତିନି ମୁଖ ମୁନି ଛାଡ଼ିଲେ ମନ ଦୁଃଖ। କଣ୍ଠ କୁଣ୍ଠିତ ଗଦ ଗଦେ ପ୍ରଣାମ କରି ପଦ୍ମ ପାଦେ। କର ଅଞ୍ଜଳି ଶିରେ ଦେଇ ବୋଲଇ ତାଙ୍କ ମୁଖ ଚାହିଁ। ଅତ୍ରି ଉବାଚ ସୃଷ୍ଟି ପାଳନ ସଂହାରଣେ ତୁମ୍ଭର ଶରୀର ପ୍ରମାଣେ। ଭକ୍ତ ଜନଙ୍କ ପ୍ରୀତି ଯୋଗେ ଶରୀର ବହ ଯୁଗେ ଯୁଗେ। ତୁମ୍ଭେ ଯେ ବ୍ରହ୍ମା ବିଷ୍ଣୁ ହର ମୁଁ ତୁମ୍ଭ ଶରଣେ କିଙ୍କର। ତୁମ୍ଭର ରୂପ ଏ ସଂସାରେ ପ୍ରକାଶ ଜନ ଉପକାରେ। ମୁଁ ଧ୍ୟାନ କଲି ଯାହା ରୂପ କହ ହେ ମତେ ତା ସ୍ୱରୂପ। ସନ୍ତାନ ପାଇଁ ଭଗବାନ ତପେ ମୁଁ କଲି ଅରଧନ। ପ୍ରଜାର୍ଥେ ଧ୍ୟାନ କରି ଯାର ସେ ଦେହିଙ୍କର ଆଗୋଚର। ଏବେ ତ୍ରିତୟ ରୂପ ଧରି ତୁମ୍ଭେ ବିଜୟ ମୋର ପୁରୀ। କି ରୂପେ ତୁମ୍ଭେ ତିନି ଜଣ ଏ ସ୍ଥାନେ କଲ ଆଗମନ। ଏଥିରେ ମୋହର ବିସ୍ମୟ ସନ୍ଦେହ ଫେଡ଼ ଦୟାମୟ। ଏ ବଡ଼ ବିଚିତ୍ର ମଣଇ
संशय फेड दया बहि। मैत्रेय उवाच विदुर सावधाने शृण त्रिदेव होइन प्रसन्न। एमन्त त्रिवाक्य शुणि विष्णु शंकर पद्मजनि। बोलन्ति अत्रिमुख चाहि भमुनि भाग्यवन्त तुहि। तोहर प्राय तप घरे तपस्वी नाही ए संसारे। पत्नी सहिते दुख सही जे तप कलु बने रही। चित्ते तु कल्पिअछु जाहा तेणु आम्भर तते दया। चित्ते तु कलु जार ध्यान से आम्भ तिनि रूप जान। मने तु संशय न कर होइबु तोहर कुमर। तोहर जस ए जगते निश्चल रहिब जे मन्ते। करिबु सत्य ए वचन कहि होइले अंतर्ध्यान। निज भुवने कले देबे शुण विदुर कहूँ एबे। से मुनि पत्नी गर्भ जोगे जन्म होइले तिनि देबे। नयन मध्यु सोम जात उदरुदत जे संभूत। दुर्वासा दुर्कटिर अंश जन्म होइले पृष्ठ देशे। तपर प्रभाव ए पुण एभे अंगिरा वंश शुण। श्रद्धा जे अंगिरा युवती तार संग में प्रजापति। चारि कुमारी जन्म कला सुंदर रूप गुणशीला। तुलना नाही अनुपम शुण ताहांकर नाम। प्रथम कन्या सिनिबाली अपरे कुहुरा काबाली। चतुर्थ कन्या अनुमति एमन्ते कन्यांकर ख्याति। अपरे बेनी पुत्र जात उतथ्य बृहस्पति ख्यात। ईश्वर शीष मनन्तरे गुणे विख्यात तिनि पुरे। ब्रह्मा वन्दित तांक गुण पुलस्त्य वंश एबे शुण। अगस्त्य हविभूधरे जन्मिले पुलस्त्य वीर्यरे। ए अन्य जन्मरे कठोर अग्निरे ख्यात तिनि पुर। विश्रवा नामे आरसुत जाजस तिनि पुरे ख्यात। ता पत्नी नाम इडबिडा दुर्जय पुत्र प्रसविला। विश्रवा देखि ता शरीर ता नाम कल्पिला कुबेर। पुनि विश्रवा तेज घेनी केशिनी गर्भे पुत्र तिनि। रावण कुम्भकर्ण नाम तेजे त्रैलोक्य नाही सम। जन्म होइले विभीषण विष्णु भगत महाजन। कुलह वंश एबे शुण कहिबा ताहांकर गुण। कुलह भार्या गति गर्भे तिनि बालक जन्म लभे। के पारे तांक गुण चिंती अनल प्राये तेज कांति। ज्येष्ठर नाम कर्म श्रेष्ठ द्वितीय वरीयस शिष्ट। सहिष्णु तृतीय प्रकाश एबे तु शुण क्रतुवंश। क्रतुर पत्नी क्रिया नाम
ता पुत्र ଶୁଣ पुण्यधाम 60,000 ବାଳ ଖେଲା ତା ଗର୍ଭେ ପୁତ୍ର ଉପୁଜିଲା କେ ପାରେ ତାଙ୍କ ଗୁଣ ଚିନ୍ତି ଅନଳ ପ୍ରାୟ ବିରାଜନ୍ତି ଶୁଣ କହିବା ବିଷ୍ଣୁ ଭାବେ ବିଶିଷ୍ଟ ବୈର୍ଯ୍ୟ ଊର୍ଜା ଗର୍ଭେ ନିର୍ମଳ ଗୁଣ ସପ୍ତ ଋଷି ମନୁ ଅନ୍ତରେ ଯାହା ଘୋଷି ଶୁଣ ବିଦୁର ମନ ସୁଖେ ତାହାଙ୍କ ନାମ କହୁ ମୁଖେ ଜ୍ୟେଷ୍ଠ ଚିତ୍ର କେତୁ ସୁରଚି ବିରଜା ମିତ୍ର ବେନି ବସି ଉଲ୍ଲଣ ବସୁ ବୃତ ଜାନ ଦ୍ୱିମାନ ଶକ୍ତି ଆଦି ଅନ୍ୟ ଚିତିର ବଂଶ ଏବେ କହି ଶୁଣ ବିଦୁର ମନ ଦେଇ ଚିତି ଯେ ଅର୍ଥ ବ୍ରଣ ପତ୍ନୀ ତା ଗର୍ଭେ ଏକ ପୁତ୍ର ଜନ୍ମି ଦଧିଚି ନାମେ ମହାଧୀର ତା ଅନ୍ୟ ନାମ ଅଣଶିର ସେ କହିପାରେ ତାଙ୍କ ଗୁଣ ଏବେ ତୁ ଭୃଗୁ ବଂଶ ଶୁଣ ଭୃଗୁର ପତ୍ନୀ ଖ୍ୟାତି ଗର୍ଭେ ତିନି ଅପତ୍ୟ ଜନ୍ମ ଲଭେ ଧାତା ବିଧାତା ବେନି ସୁତ କନ୍ୟା ଏ କମଳା ସମ୍ଭୂତ କମଳା ବିଷ୍ଣୁଙ୍କୁ ବରିଲା ସେ ଅନୁରୂପ ପତି ଗଲା ଧାତା ବିଧାତା ବେନି ବାଳେ ସୁନ୍ଦର ରୂପ ବାଳ କାଳେ ମେରୁ ଋଷିର ଯେ ଦୁହିତା ଆୟତି ନିୟତି ସମ୍ଭୂତା ଏବେନି କନ୍ୟା ବେନି ଭାଇ ବିବାହ ହୋଇଲେ ଭାବ ବହି ସେବେନି କନ୍ୟା ଗର୍ଭଗତେ ଜନ୍ମ ଲଭିଲେ ବେନି ସୁତେ ମୁକୁଣ୍ଡ ପ୍ରାଣ ତାଙ୍କ ନାମ ସୁନ୍ଦରେ ସମନ ହେ କାମ ମୁକଣ୍ଡ ସୁତ ମାର୍କଣ୍ଡେୟ ପ୍ରାଣର ଏକ ନୟ ତା ନାମ ବେଦ ଶିରା ହୋଏ ମୁନିଙ୍କ ମଧ୍ୟେ ମହାଶୟ ଭୃଗୁର କବି ନାମେ ପୁତ୍ର କୁଶନ ମୁନି ତାର ସୁତ ଏ ସର୍ବମୁନି ମହାଜନ ସ୍ୱଭାବେ ତ୍ରୈଲୋକ୍ୟ ଭାବନ ଏମନ୍ତେ କଦର୍ମ ଦୁହିତି କହିଲି ମୁନି ବଂଶ ଖ୍ୟାତି ଯେହା ଶୁଣନ୍ତି ସଂସାରେ ଜ୍ଞାନ ଜ୍ଞାନ ପାପ ହରେ ଯେ ସ୍ୱୟଂଭୁବ ମନୁସୁତା ପ୍ରସୂତି ନାମେ ପତିବ୍ରତା ତାହାର ପତି ସୁଧମତି ଜାନାମ ଦକ୍ଷ ପ୍ରଜାପତି ତା ବୀର୍ଯ୍ୟେ ପ୍ରସୂତିର ଗର୍ଭେ 16 କନ୍ୟା ସେ ପ୍ରସବେ ଜନ୍ମିଲେ ନାରୀ ସୁଲୋଚନୀ ରୂପେ ତ୍ରିଭୁବନ ମୋହିନୀ ଧର୍ମପୁତ୍ରୟ 10 ନାରୀ ଦେଲା ସେ ଅଳଙ୍କାର ଭରି ଅଗ୍ନି କି ଏକ କନ୍ୟା ଦେଲା ପିତୃ ପୁରୁଷେ ଏକ ବାଳା ଅପରା ସତୀ ନାମେ କନ୍ୟା ସୁଶୀଳା ପତିବ୍ରତା ଧନ୍ୟା ଭବଙ୍କୁ କଲେ ସମ୍ପ୍ରଦାନ ଜାନାମ ଭବ ବିନାଶନ ବିଦୁର ହୋଇ ସୁଧମନ ଧର୍ମପତ୍ନୀଙ୍କ ନାମ ଶୁଣ ଶ୍ରଦ୍ଧା ମୈତ୍ରୀ ଦୟା ଶାନ୍ତି ତୃଷ୍ଟି ପୁଷ୍ଟି କ୍ରିୟା ଉନ୍ନତି ତିତିକ୍ଷା ଲଜ୍ଜା ବୁଦ୍ଧି ମେଧା ମୂର୍ତ୍ତି ସହିତେ ଯେ ପ୍ରସିଦ୍ଧା ଏ ତ୍ରୟୋଦଶ ଧର୍ମ ନାରୀ ଦକ୍ଷ ସୁମନେ ବିଭା କରି ଶ୍ରଦ୍ଧାର ସୁତ ସତ୍ୟ ଖ୍ୟାତ
प्रसाद मैत्री तहु जात दयार सुत जे अभय सुख जे शान्तिर तनय हर्षकु प्रसविला तुष्टि गर्भ प्रसव कला पुष्टि क्रियार तहु जोग होई उन्नति दर्प प्रसवई तितिक्षा तहु क्षेम हेला लज्जा विनय जात कला बुद्धिर पुत्र अर्थपूर्ण मेधा तनय स्मरण मूर्तिर सुत एबे कही आश्रित सर्वगुण जहि सेबे नर नारायण ताहांक जन्म कर्म शुण ए मूर्ति पुत्र जन्म दिने आनंद एतिनि भुवने दिग पवन गिरि नदी आनंदे उच्छुले जलधि आकाश पुरे तुर्य घोषे निर्मेघे कुसुम बरसे सकल मुनि स्तुति कले अप्सरा माने नृत्य भळे गंधर्व किन्नर आनंदे गाइले विद्याधर वृंदे सकल ग्रहे अनुकूल उत्सव परम मंगल हर से हर पद्मजनी संगे देवता वृंद घेनी मिलिले धर्मर भुवने आनंद मने सर्वजने देवगण उवाच जे निज माया गुणे हरि विश्व संसारे रूप धरि विश्वर जोग क्षेमार्थे भारत भूमि मध्य गते धर्मर गृहे अवतरी प्रकट ऋषि रूप धरि तप आचरे जनहिते से हरि चरणे नमस्ते जे हरि सृष्टि स्थिति अर्थे आम्भंकु सृजिए जगते सर्वरक्षण अर्थे हरि आत्मा को बेनिरूप करी परिपालन तप बळे आसन धरणी मंडले श्रीनिकेतन जिणी नेत्र किंचित दर्शने पवित्र जे प्राण तते आश्रय करे भव अन्नभु सुखे तरे एमंत सुर गणे कही स्तुति करंती मुख चाही से देव स्तुति पूजा घेनी से नर नारायण बेनी गमिले जन उपकारे संसार एड़िण निर्भरे जगत जन हितार्थे से गंधमार्दन पर्वते तप करंती अतिरेके जातपे पुरंधर कंपे एबे से भारत भूमि रे मिलिले शुभ लग्न बेले सेबे निरूपे विष्णु वंशे जन्म लभिले धर्म वंशे भूमिर भार निवारणे जगत परम कारणे संभूत जदु कुरु वंशे कृष्ण अर्जुन विष्णु वंशे अग्निर स्वाहा नामे नारी तिनी कुमार जात करी पापक पवमान सूची द्रुत भोजने तांक रुचि एति निवेद्य अग्निगणे जन्मिले संसार धारणे 45 रूप होई तेजे गंजंती स्वर्गमही
ସେ ପୁଣି ପିତୃ ପିତାମହ ସଙ୍ଗତେ ଅଣଚାଶ ଦେହ ସ୍ୱଚ୍ଛନ୍ଦେ ପିତୃଗଣ ସଙ୍ଗ ମେଳନ୍ତି ବୈତାନିକ ରଙ୍ଗେ ଯେ ବ୍ରହ୍ମବାଦୀ ବିପ୍ରଗଣେ ସେ ଯଜ୍ଞେ ମନ୍ତ୍ର ଉଚ୍ଚାରଣେ ଅଗ୍ନିରେ କରନ୍ତି ହବନ ପିତୃଙ୍କ ନାମ ଏବେ ଶୁଣ ଅନଳ ସ୍ୱାତ ବହିଷଦ ସୌମ୍ୟାଜାପାଦି ଭେଦ ସାଗ୍ନିକ ନିରଗ୍ନିକ ଦୁଇ ଏହାଙ୍କ ପତ୍ନୀ ସ୍ୱାଧା ହୋଇ ତାର ଉଦରେ କନ୍ୟା ବେଣୀ ଜନ୍ମିଲେ ପିତୃରୂପ ଘେନି ଜାନାମ ବାୟୁନା ଧାରିଣୀ ସ୍ୱଭାବେ ସେ ବ୍ରହ୍ମବାଦିନୀ ଏ ଅନ୍ତେ ଦକ୍ଷ ପ୍ରଜାପତି ତାର ଦୁହିତା ନାମ ସତୀ ଈଶ୍ୱର ପତ୍ନୀ ସେ ସ୍ୱଭାବେ ତାର ଚରିତ ଶୁଣ ଏବେ ଆତ୍ମସଦୃଶ ପୁତ୍ର ଗର୍ଭେ ସେ ସତୀ କେବେ ନ ଲଭେ ପିତା ଅବଜ୍ଞା ସ୍ୱାମୀ ତୁଲେ ଚିତେ ସେ ନ ସହିଲା ଭଲେ ପିତାର ଯଜ୍ଞଶାଳେ ଯାଇ ସ୍ୱାମୀର ଛଳେ କୋପ ବହି ଦେବଙ୍କ ମଧ୍ୟେ ଯଜ୍ଞଶାଳେ ଜୀବନ ଛାଡ଼େ ଯୋଗ ବଳେ ଚତୁର୍ଥ ସ୍କନ୍ଧେ ଭାଗବତ ଭାଷା ପ୍ରବନ୍ଧ ଅର୍ଥ ଜୁତେ ସୁଜନ ଜନ ହିତାର୍ଥେ କହିଲେ ଦାସ ଜଗନ୍ନାଥେ ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପରମହଂସ୍ୟା ସଂହିତାୟାं चतुर्थ स्कंदे विद्रोमैत्र संवादे नाम प्रथम अध्याय।